ନାମ ହେଲା ଚିନ୍ତାମଣି ରାଉତ। ଆଚ୍ଛା, ଆଚ୍ଛା। ତାଙ୍କର ଗାଁ ହେଲା କି ଦେଓଗାଁ। ହଁ। ସେ ହଉଛନ୍ ସଁରା ଲୋକ। ହ୍ୟାଲୋ? ସଁରା, ସଁରା। ସଁରା। ଜାନଛ କି ନି ଜାନ? ଜାନି ଗୋ। ମାମୁଁ। ସେ ଘୁଲି କକରା ଖିଆ ଯାଏ। ହଏ, ହଏ, ହଏ। ମୋର୍ ଗୁରୁନାଥ ହେଲା ଗୋ। ହଁ। ବୋଲେ? ଇହାଦେ ଆସିଗଲା ନିଜରଟା। ମାଇ ନିଜରଟା କହେବାର୍ କେ ପଡବା। ସତ୍ କଥା ପୁତା। ଆର୍ ନିଜରଟା ନି କହେଲେ? କେନ୍ ଗାଁନୁ ଆଏଲା ନିକେ ଏଲକେ ଏଡ଼କି ଡାଙ୍ଗ ଡେଙ୍ଗଟା ଗୁଟେ ଡାଙ୍ଗ ଖଡ଼ାଟା ହଲେଇ ଦେଲା ଆର୍ ପଲାଲା ବୋଲବେ। ହେନ୍ତା ବୋଲବେ। ହଏ, ହଏ। ମାମୁଁ ଗୋ। ଓ। ହି ମାମୁଁ ଗୋ ମୋର, ହି ମୋର ମାମୁଁ ଗୋ ମୋର। ଆରେ ଖୁଲି କରି କହିଦେମି ଗୋ ନାଁଟା ମୋର। ନାଇଁ ଗୋ, ହେନ୍ତା ନାଇଁ ଖୁଲେ। ମାମୁଁ ଗୋ ମୋର, ହେ ମୋର ମାମୁଁ ଗୋ ମୋର। ମାମୁଁ ଗୋ ମୋର, ହେ ମୋର ମାମୁଁ ଗୋ ମୋର। ଆରେ ଖୁଲି କରି କହିଦେମି ଗୋ ନାଁଟା ମୋର। ଖୁଲି କରି କହିଦେମି ଗୋ ନାଁଟା ମୋର। ରସେ ଭରି ଅଛେ ରସ ଡୁମେର, ରସେ ଭରି ଅଛେ ରସ ଡୁମେର। ଇ ଗାଁର ପିଲାମାନେ ବଡ଼ ଡେଞ୍ଜର। ଆରେ ଖୁଲି କରି କହିଦେମି ଗୋ ନାଁଟା ମୋର। ଖୁଲି କରି କହିଦେମି ଗୋ ନାଁଟା ମୋର। ମାମୁଁ ଗୋ, ମା ଗୋ, ତମେ ହେନ୍ତା କେନ୍ତା କରସ? କେନ୍ତା ବୋଇଲି ଯେ? ଯେ ସତେ ମୋର୍ ନାଁ ନି ଜାନବାର୍ ତମେ? ନାଇଁ ବୋଇଲି ଯେ। ବିଲକୁଲ ନାଇଁ ଗୋ। ମାମୁଁ ଗୋ। ଓ! ଆଗୋ ପିଲା। ପିଲା ନାଇଁ ବୋଲବୁ ରେ। କେନ୍ତା ହେଲା ଯେ ଗୋ? ଏ ବେଲେ ହେଲେ ଘରର୍ ମେନ୍ କର୍ତ୍ତା। ଆଗୋ ମାମୁଁ। ଓ! ଆଗୋ ବିକାଶ ବୋଲି ଯେ ନାମ ମୋହର, ରଡ଼ବାହାଲରେ ଘର। ଥାନା ଅଟେ ବେଲପଡ଼ା ଗୋ ମାମୁଁ, ଜିଲ୍ଲା ଅଟେ ବଲାଙ୍ଗୀର। ବିକାଶ ବୋଲି ଯେ ନାମ ମୋହର ଗୋ, ଦେଓଗାଁରେ ଘର। ଥାନା ଅଟେ ବେଲପଡ଼ା ଗୋ ମାମୁଁ, ଜିଲ୍ଲା ଅଟେ ବଲାଙ୍ଗୀର। କିରିୟା ଦଉଛେଁ ଭୁଲି ନାଇଁ ଯିବ, କିରିୟା ଦଉଛେଁ ଭୁଲି ନାଇଁ ଯିବ, ଏ ପିଲା ନାଁଟା ଅଟେ ମୋହର। ମାମୁଁ ଗୋ, ଆରେ ଖୁଲି କରି କହି ଦେଉଛେଁ ନାଁଟା ମୋର। ଖୁଲି କରି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ମୋର ନାଁ ହେଲା କି ବିକାଶ ରଞ୍ଜନ ବନଗୁଲା। ମୋର ଗାଁ ହଉଛେ ରାଡ଼ବାହାଲ ଗୋ। ମୁଇଁ ହଉଛେ ସଁରା ଲୋକ୍। ହଏ ଯେ। ହେଁ? ହଏ ଗୋ ମାମୁଁ। ନାଇଁ ଚଲେ ପୁତା। ମା, କେନ୍ତା ହେଲା ଯେ? ଓ ପରମେଶ୍ୱର କୁକୁରାଟେ ସନ୍। ମା, କାଁ ହେଲା ଯେ ଗୋ? ବଏଲର ଅଣ୍ଡା ଦଉଛେ। କିଏ? ବଏଲର। ବଏଲର ଅଣ୍ଡା ଦଉଛେ? ଇନର୍ ନାଁ କହ, ହେନା ନାଇଁ ଚଲେ। ମା, ଇନର୍ ନାଁ ବଏଲେ କେନ୍ଟାର ଅଛେ ଯେ? ଇନକେ ଯେ ନେଇଛ ତ। ମା, ଇନକେ ଏଲାଟେ ବି କହେବାକେ ପଡ଼ବା? ହଏ, ହଏ। ସତେ ବୋଲ। ଆର୍ ନି କହେଲେ କେନ୍ତା ହେବା ଗୋ? ଇନ ନା କହେଲେ ଯେ। ସତେ ବୋଲ। ହଏ, ହଏ। ହେ ଶୁନ୍।